स्नापयामि स्नापय। हृत्कुम्भाय स्नापयामि स्नापय। अवचक्राय त्रिशूलाय स्नापयामि स्नापय। ध्वजदण्डाय स्नापयामि स्नापय। ॐ ध्वजाय स्नापयामि ध्वजाय। महाध्वजाय स्नापयामि स्नापय। बोला। ॐ आनन्देश्वराय ସ୍ନାପୟାମି ସ୍ନାପୟ। ଧରିବ କି? ଆଚ୍ଛା, ତାପରେ ଟିକେ କର। ଗନ୍ଧଧର, ଗନ୍ଧଧର, ଗନ୍ଧ। ଘଷ ସେ ଶିଳା ଉପରେ। ସେ କହିଦେବେ ଗଗନ ସାର୍ ଯାହା କରିବା। ଗନ୍ଧସ୍ତେ ପଳେଇ ଆସନ୍ତୁ ଆପଣ। ଆପଣ ପଳେଇ ଆସନ୍ତୁ। ଆପଣ ବାଟ ସାରିଲେ ପଳେଇ ଆସନ୍ତୁ। ତାପରେ ଦିଅନ୍ତୁ, ଧୀରେନ୍ଦ୍ର ବାବୁଙ୍କୁ ଦିଅନ୍ତୁ। ଜଣେ ଶ୍ରୀଶ୍ଚତେ ଲକ୍ଷ୍ମୀ ପାର୍ଶ୍ୱେ ଛାଡ଼ି ଦିଅନ୍ତୁ, ପଳେଇ ଆସନ୍ତୁ। ସରିଲା, ପଳେଇ ଆସନ୍ତୁ। ଏ ଆଜି ଦିନଟା ଟିକେ କୁଆଳିଆ ନ ହୁଅନ୍ତୁ। ଓ ଯାଆନ୍ତୁ, ତାପରେ କିଏ ଯିବା କଥା ଯାଆନ୍ତୁ। ସର୍ବ ସୁରଭ୍ୟୁର୍ମର୍ଦ୍ଦनं ଭବତି ପରମ ବା ଏଷ ଗନ୍ଧ ଯତ୍ ସର୍ବଂ ସୁରଭ୍ୟୁର୍ମର୍ଦ୍ଦनं ଗନ୍ଧେନ ବୈନମେ ତଦଭି ସିଞ୍ଚତି। ଅଥ ସୁମଙ୍ଗଳ ନାମ ନମା ମନ୍ତ୍ରୟତେ ପ୍ରିୟଙ୍କର ଶ୍ରେୟସ୍କର ଭୂୟସ୍କରେତି ବ୍ରହ୍ମ ପୃଷ୍ଠ କଲ୍ୟାଣୀ ମାନୁଷୀ ବାଚ ପଦାମିତି। ଓମ୍ ତ୍ୱାଂ ଗନ୍ଧର୍ବା। চলাও, চলাও, চলাও। ଟିକେ ତା ସାଙ୍ଗରେ ଟିକେ ହରିଦ୍ରା ଦେଇ ଦିଅନ୍ତୁ, ଟିକେ ଘିଅ ଦେଇ ଦିଅନ୍ତୁ। ସବୁ ଦେଇଛନ୍ତି ତ? ବାସ୍ ବାସ୍, ସରିଗଲା ତ? ସରିଗଲା ତ? ସରିଗଲା ତ? ହଁ, କରିଦିଅନ୍ତୁ। ଗନ୍ଧାଦିବାସ କର୍ମ ଯତ୍କୃତಂ ତତ୍ସ୍ମୃତମସ୍ତୁ। ମହାଦେବାୟ ଏତଦାନନ୍ଦେଶ୍ୱରାୟ। ଅକ୍ଷତ ଦିଟା ପକେଇ ଦିଅନ୍ତୁ। ଅକ୍ଷତ ଦିବାସಂ ସମର୍ପୟାମି। ଫୁଲ ଗୋଟେ ପକେଇ ଦିଅନ୍ତୁ। ପୁଷ୍ପ ଦିବାସಂ ସମର୍ପୟାମି। ଫଳ ଗୋଟେ ଦେଇ ଦିଅନ୍ତୁ। ଫଳ ଦିବାସಂ ସମର୍ପୟାମି। ଏତତଃ ଆଉ ତ କିଛି ନଥିବ ବୋଧେ। ଦୁର୍ବା ଦିବାସಂ ସମର୍ପୟାମି। ସ୍ନାନ ଏକ ଜଳ ଦିବାସ। ଭୋରସି ଭୂମିରସ୍ୟ ଦିତିରସି ବିଶ୍ୱୟಂ ବିଶ୍ୱସ୍ୟ ଭୁବନସ୍ୟ ଧରତି ଅନ୍ତରା କଳେଶ ଜଳେନ ସ୍ନାନଂ ସମର୍ପୟାମି। ଏତତ ଜଳ ଅଧିବାସଂ ସମର୍ପୟାମି। ହେଇଗଲା। ବେଦମନ୍ତ୍ରେଣ ସ୍ନାନ। ଅଗ୍ନିର୍ମୀଳେ ପୁରୋହିତମ ଯଜ୍ଞସ୍ୟ। এই সে তোরা চিত্বায় অগ্নিয়ায় মৃণানো কলাতৈ নিহতা শক্তি ভদ্রেছি। দাদা, চতুর্বেদ স্নান সরকার। ଅକ୍ଷରଙ୍ଗ ମଧୁସତ୍ରୀ ସଂସ୍ତବ୍ୟ ସୁବର୍ଣ୍ଣ ସଳକାୟ ମଧୁସତ୍ରୀ ନେତ୍ରା ପୁଞ୍ଜ ନେତ୍ରାବରଣ ପୁଞ୍ଜା। ଏବେ ଦେବତାଙ୍କର ସ୍ନାନ ହଉ। ହେଇଗଲା। ଦେବତାଙ୍କର ସ୍ନାନ କର। ଓମ ଅଗ୍ନିର୍ମୂର୍ଦ୍ଧାଦିଭଗୋଦ୍ମଦି ପ୍ରଦେବାୟମ ଅପାଙ୍ଗୁରେ। କରୁଛୁ କି ଯାତ୍ରାବରଣ କରୁଛୁ କି? କରିବ। ହେଇଗଲା। ଯାତ୍ରାବରଣ ହେଇଗଲା, ଖୋଲାଯିବ। ଖୋଲି ଦିଅ। ଓମ ଅକ୍ଷସ୍ୱାହಂ ପ୍ରମିନାମନାମନା ତୋୟାମି ବ୍ରହ୍ମଣା ବନ୍ଦ୍ୟମାନಂ ତଦସାସି ଯଜମାନ ହରିଭିः आहेणमानं वरुण यपदे ସମାନ ଆୟ ପ୍ରପସି। ହେଲା, ଖୋଲିଦେଲ। ଉତ୍ତିଷ୍ଠ ତିଷ୍ଠ ଦେବେଶ ଉତ୍ତିଷ୍ଠ ବୃଷଭଧ୍ୱଜ ଉତ୍ତିଷ୍ଠ ପାର୍ବତୀକାନ୍ତ ତ୍ରୈଲୋକ୍ୟଂ ମଙ୍ଗଳಂ କୁରୁ। ଉତ୍ତିଷ୍ଠ ବ୍ରହ୍ମଣ ସ୍ୱଦେ ଦେବୟନ୍ତସ୍ତୁମହି ଉପପ୍ରୟନ୍ତୁ ମରୁତ ସୁଦାନବ ଇନ୍ଦ୍ର ପାଂଶୋ ଭବା ସଦା। ଏବଂ ଉତ୍ଥାପ୍ୟ ଆଚାର୍ଯ୍ୟ ରଥେ ବିମାନ ଛାଡ଼। ଟିକେ ତାଙ୍କ କାନର ପରିପ୍ରାଙ୍ଗୁକಂ ଦେବଦନ୍ତେ ଭଦ୍ରಂ କର୍ଣ୍ଣେଭି ଇତି ମନ୍ତ୍ରಂ ଦେବಂ ସ୍ଥାପୟେତ। ଦେବಂ ସ୍ଥାପନା କର। ଭଦ୍ରಂ କର୍ଣ୍ଣେଭି। ତାପରେ ଟିକେ ଜଳ ଅଧିବାସ କରିଦିଅ। ଜଳରେ ଟିକେ ଖାଲି ଟିକେ ପାଣି ଟିକେ ଢାଳି ଦିଅ। ଆଉ କଣ କରିବା? ଜଳ ତାପରେ ସ୍ନାନ କର। ଅଗ୍ନିର୍ମୁଦ୍ଧାଦିବକଗୁତ୍ପଦି ପୃଥିବ୍ୟାୟଂ ଅପାଙ୍ଗୁରେ ତାଙ୍ଗୁସିଜିନ୍ୟତି ଶୁଦ୍ଧୋଦକେନ ସ୍ନାନ। ଯଜ୍ଞ ଯଜ୍ଞ ଅଗ୍ନୟେ ଗିରା ଗିରା ତୁ ଦକ୍ଷସେ ପ୍ରପବୟ ଅମୃତମ ଜାତ ବେଦ ସଂପ୍ରିୟ ମିତ୍ର ସଂବିଶಂ ଶୁଦ୍ଧୋଦକେନ ସ୍ନାନମ୍। ଭୂର୍ଭୁବସ୍ୱଃ ତତ୍ସବିତୁର୍ବରେଣ୍ୟं ଭର୍ଗୋଦେବସ୍ୟ ଧୀମहि ଧିयो यो न ପ୍ରଚୋଦୟାत्। शुद्धोदकेन स्नानम्। गन्धद्वारं दुराधर्षं नित्यपुष्णं परिश्रीश्रोतनं श्रियम् एतदगन्धोदकेन स्नानम्। भस्मदलेन स्नानं तत्सवितुर्वरेण्यं शुद्धोदकेन स्नानं। पञ्चकलशे नमः सम्भवाय च रुद्र शिवा तनोर घोरा प्रकाशिनी। विष्णुराटमसि विष्णु सुपत्रस्तो विष्णु शूरसि विष्णु धुर्वसि वस्तवमसि वस्तवेन्द्रः। ओम ब्रह्माज्ञानं प्रथमं पुरस्तात् तीसेमच सुहृतवेन आवह शब्दिन्यावमन् अश्वविष्टं लोकस्य योनिमतस्वविवः। ओम आपोहितामयोर्भव ॐ अग्निं समुद्रादुर्मि मयाहाउदारमुदपंसुनदामृतमानम् हृदस्येनामभुजमदास्ये जिह्वादिवानामृतस्य नाभिः शुद्धोदकेन स्नापयामि। योनिमपश्च पृथिवीमग्ने संसृज्य मातृभीष्टं ज्योतिष्मान् पुनरा सदा।